ຜົມຊິພາທ່ານທັງຫຼາຍນະຄັບ ໄປເບິ່ງງານສົບຂອງພະຄູສຸເຂດ ພັດທະນາທອນ ອະດີດເຈົ້າອາວາດວັດບ້ານຫົວພີພັດທະນາ ຫົວພີນາດີພັດທະນານະຄັບ ຢູ່ທີ່ຕຳບົນພົມເທບ ອຳເພີທ່າຕຸ້ມ ຈັງຫວັດສຸລິນ ຊຶ່ງທ່ານເອງໄດ້ມໍລະນະພາບ. ທ່ານເປັນພະປະຕິບັດດີ ປະຕິບັດຊອບ ມີລູກສິດ ສິດຍານຸສິດຫຼາຍນະຄັບ ທີ່ມາຮ່ວມໃນງານ ແລ້ວກໍທ່ານເອງກໍເປັນພະທີ່ປະຕິບັດດີ ປະຕິບັດຊອບໃນເຂດຕຳບົນພົມເທບ ອຳເພີທ່າຕຸ້ມ ແລ້ວກໍບໍລິເວນພີ່ນ້ອງໃກ້ຄຽງນະຄັບ ໄດ້ໄປງານທ່ານຫຼາຍພໍສົມຄວນ. ບ້ານຫົວພີນີ້ຢູ່ທີ່ຕຳບົນພົມເທບນະຄັບ. ຖ້າຫາກວ່າທ່ານເດີນທາງຈາກຊົນບຸລີ ກໍຊິຢູ່ກັບເຍືອງໆ ຕົງກັນຂ້າມກັບ ອບຕ ພົມເທບ. ຖ້າມາແຕ່ທ່າຕຸ້ມກໍນັ້ນລະຄັບ ຢູ່ຈຸດນັ້ນ ກ່ອນຊິຮອດ ຢູ່ທີ່ໝ່ອງສະພານນະ ບ້ານຫົວພີນະຄັບ ຢູ່ຕຳບົນ ຢູ່ ອບຕ ເພິ່ນນະຄັບ ຢູ່ຕິດຖະໜົນໃຫຍ່ນະ ແວ່ເຂົ້າໄປປະມານຈັກ 2 ກິໂລ ຫຼືປະມານຈັກ 1000 ກວ່າແມັດນີ້ແຫຼະນະຄັບ ເຂົ້າໄປໃນໝູ່ບ້ານ. ຊຶ່ງຜົມເຂົ້າໄປແລ້ວກໍຫຼາຍສິ່ງຫຼາຍຢ່າງທີ່ໜ້າປະທັບໃຈຢູ່ໃນຫັ້ນ ເພາະວ່າພີ່ນ້ອງທີ່ໃຫ້ຄວາມເຄົາລົບນັບຖືທ່ານນີ້ຫຼາຍນະຄັບ ແລ້ວກໍໂດຍສະເພາະຢ່າງຍິ່ງ ງານນີ້ທ່ານກໍໄດ້ອຸທິດຮ່າງກາຍໃຫ້ໄປເປັນອາຈານໃຫຍ່ ໃຫ້ເປັນຄູໃຫຍ່ນະຄັບ ໃຫ້ກັບທາງໂຮງບານສີນະຄະລິນຂອນແກ່ນນະຄັບ ຊຶ່ງເພິ່ນໄດ້ມອບຮ່າງກາຍໃຫ້ທາງມູນນິທິ ຫຼືວ່າໃຫ້ທາງໂຮງບານນີ້ ເພິ່ນເອົາໄປເປັນຄູໃຫຍ່ໃຫ້ນ້ອງໆທີ່ເປັນນັກສຶກສາ ໃຫ້ນ້ອງໆທີ່ກຳລັງຮຽນວິຊາກ່ຽວກັບເລື່ອງອະໄວຍະວະຕ່າງໆນີ້ນະຄັບ ໄດ້ພິສູດໃນສ່ວນທີ່ສາມາດທີ່ພິສູດໄດ້ນະຄັບ. ກໍຖືວ່າເປັນພະປະຕິບັດດີ ປະຕິບັດຊອບ ແລ້ວກໍຍັງເປັນອຸທິດຮ່າງກາຍໃຫ້ເປັນອາຈານໃຫຍ່ ໃຫ້ເປັນຄູໃຫຍ່ອີກນະຄັບ ກໍຫາໄດ້ຍາກ. ຖືວ່າເປັນສິ່ງທີ່ດີໆນະຄັບ ສຳລັບພະຄູບາອາຈານ. ມີຫຼາຍຕໍ່ຫຼາຍທ່ານນະຄັບ ທີ່ເຮັດສ່ວນນີ້ນະຄັບ ອຸທິດຮ່າງກາຍ. ດຽວເພິ່ນເຮັດຈັ່ງໃດ ດຽວຜົມຊິເອົາໄວ້ທ້າຍໆຄລິບນະຄັບ ດຽວຕິດຕາມວ່າເພິ່ນມີວິທີການຈັ່ງໃດ. ແຕ່ສ່ວນມື້ນີ້ນະຄັບ ເຮົາກໍມາເບິ່ງກັນວ່າ ທາງສິດຍານຸສິດຂອງທ່ານມາຫຼາຍເດ້ຄັບ. ຜົມເຂົ້າໄປກໍຄ່ອນຂ້າງທີ່ປະທັບໃຈ. ເວລານີ້ ຊ່ວງຜົມເຂົ້າໄປນີ້ ເພິ່ນກໍລໍທາງມູນນິທິ ຫຼືວ່າທາງໂຮງບານມາຮັບເອົາສົບຢູ່ນະຄັບ ມາຮັບເອົາສົບຈາກວັດແຫ່ງນີ້ ເພື່ອຊິໄດ້ໄປຍັງໂຮງບານສູນຂອນແກ່ນ ໂຮງບານສີນະຄະລິນຂອນແກ່ນນະຄັບ ເພື່ອເອົາຮ່າງກາຍຂອງທ່ານໄປໄວ້ພຸ້ນນະຄັບ ເພາະວ່າທ່ານໄດ້ມີການແຈ້ງຄວາມຈຳນົງນະຄັບ ວ່າໃຫ້ມອບຮ່າງກາຍຂອງທ່ານນີ້ໃຫ້ທາງມູນນິທິນະຄັບໄປ. ມີຫຼາຍໆຄົນ ຫຼາຍໆຮູບນະຄັບ ທີ່ເຮັດແບບນີ້ນະຄັບ ເພາະສ່ວນມາກກໍຈະເປັນຜູ້ທີ່ເປັນຄູບາອາຈານ ເປັນອາຈານ ຈັ່ງທ່ານຜູ້ອຳນວຍການໂຮງບານ ອະດີດທ່ານຜູ້ອຳນວຍການໂຮງບານກໍມີຄືກັນນະຄັບ ກໍມອບຮ່າງກາຍໃຫ້ທາງມູນນິທິ ເອີ້ນມູນນິທິເນາະ ງ່າຍດີເນາະ ມູນນິທິທາງໂຮງບານ. ຜູ້ເຖົ້າຜູ້ແກ່ມາຫຼາຍໆ ພີ່ນ້ອງ ຜົມກໍດີອົກດີໃຈນະຄັບ ໃນທ່າມກາງຄວາມໂສກເສົ້າເສຍໃຈຂອງພີ່ນ້ອງຊາວບ້ານ. ຜົມໄປ ຜົມກໍດັນໄປດີໃຈຢູ່ໃນງານ ກໍຢ່າວ່າກັນເຖາະເນາະ ພີ່ນ້ອງຊາວຕຳບົນພົມເທບ ຊາວອຳເພີທ່າຕຸ້ມ ມາກັນຫຼາຍ. ຊຶ່ງມື້ນັ້ນກໍມີທາງພະເຖລະຊັ້ນຜູ້ໃຫຍ່ນະຄັບ ຮັກສາການເຈົ້າຄະນະຈັງຫວັດສຸລິນນະຄັບ ເຈົ້າຄະນະອຳເພີທ່າຕຸ້ມ ເຈົ້າຄະນະຕຳບົນພົມເທບ ແລ້ວກະພະເຖລະນະຄັບ ອີກຫຼາຍຕໍ່ຫຼາຍຮູບນະຄັບ ທີ່ມາຮ່ວມໃນງານ. ສ່ວນຄາລະວາດນະຄັບ ຜູ້ຫຼັກຜູ້ໃຫຍ່ກໍມີທ່ານນາຍອຳເພີ ທ່ານຜູ້ກຳກັບນະຄັບ ຂອງທ່າຕຸ້ມ ທ່ານປະຫຼັດ ແລ້ວກໍທ່ານນາຍົກເທດສະມົນຕີ ນາຍົກ ອບຕ ນະຄັບ ມາກັນຫຼາຍ ເປັນລານວັດ. ແລະທີ່ສຳຄັນກໍມີພີ່ໆນ້ອງໆນະຄັບ ຊາວບ້ານນະຄັບ ໄດ້ເຮັດໂຮງທານໂຮງຫຍັງກັນ ຄືເປັນບຸນ ບຸນໃຫຍ່ລະ ເປັນ ໂຮງທານຫຼາຍໆນະຄັບ ບໍ່ວ່າຈະເປັນໜົມຈີນ ບໍ່ວ່າຈະເປັນອາຫານ ເປັນເຂົ້າແຈງເປັນຫຍັງຄັບ ສິດຍານຸສິດທັງຫຼາຍຄັບ ເຕັມລານວັດ ເຕັມພື້ນທີ່. ເປັນຊ່ວງທີ່ເພິ່ນຍັງລໍລົດທີ່ຊິມານຳຮ່າງກາຍຂອງທ່ານນີ້ໄປຍັງໂຮງບານ. ເວລາກໍຊ່ວງ 11 ໂມງຄັບ ພະກຳລັງ ฉัນເພນແລ້ວຄັບ ພະຊັ້ນຜູ້ໃຫຍ່ມາຫຼາຍໃນງານ. ຜົມເບິ່ງແລ້ວກໍເປັນ ຂ້ອນຂ້າງຊິເປັນພະທີ່ລາວມີຄວາມດີງາມ ມີຄວາມຊອບມາກມາຍນະຄັບ ເຖິງລາວກໍເປັນເຖິງອະດີດເຈົ້າອາວາດວັດບ້ານຫົວພີນາດີພັດທະນາ. ການບໍລິຈາກຮ່າງກາຍຂອງທ່ານ ຜົມກໍຢາກເວົ້າໃຫ້ຜູ້ທີ່ຕິດຕາມຊ່ອງຂອງຜົມນີ້ໄດ້ເຂົ້າໃຈນິດໜຶ່ງນະຄັບ. ພະຍາຍາມສຶກສາຢູ່ ການບໍລິຈາກຮ່າງກາຍເພື່ອໃຫ້ເປັນອາຈານໃຫຍ່ ເປັນຄູໃຫຍ່ນີ້ ເພິ່ນມີແນວທາງແນວໃດ ຜົມກໍເວົ້າໄດ້ແຄ່ເຄົ້າໆເນາະ ເວົ້າໄດ້ແຄ່ເຄົ້າເປັນແນວທາງເພື່ອໃຫ້ຫຼາຍໆທ່ານໄດ້ສຶກສາ. ການບໍລິຈາກຮ່າງກາຍນີ້ ເພິ່ນກໍໃຫ້ໄປບໍລິຈາກຢູ່ທີ່ໂຮງບານສີນະຄະລິນຂອນແກ່ນ ເປັນມີເອກະສານ ເອກະສານຫຍັງກໍບໍ່ມີນະຄັບ ເອົາສະເພາະບັດປະຈຳໂຕປະຊາຊົນເທົ່ານັ້ນລະນະຄັບ ໄປແຈ້ງຄວາມຈຳນົງຢູ່ທາງໂຮງບານສີນະຄະລິນ. ໄປຮອດໂຮງບານກໍສາມາດສອບຖາມໄດ້ ໄລ່ໄປຕັ້ງແຕ່ເຈົ້າໜ້າທີ່ຮັກສາຄວາມປອດໄພພຸ້ນລະ ໃຫ້ຖາມເພິ່ນ ເພິ່ນກໍຊິມີການແນະນຳທຸກທ່ານຫັ້ນລະ ການບໍລິຈາກຮ່າງກາຍ. ແຕ່ເພິ່ນຮັບສະເພາະພີ່ນ້ອງທີ່ຢູ່ໃນພາກອີສານເທົ່ານັ້ນເດ້ ຈາກຈັງຫວັດໃນພາກອີສານຂອງເຮົານີ້ ຊິຮັບເອົາຢູ່ແຄ່ນັ້ນນະຄັບ ພາກອື່ນເພິ່ນບໍ່ຮັບ. ສຳລັບໂຮງບານ ຖ້າຫາກວ່າທ່ານຢູ່ຈັງຫວັດ ຢູ່ພາກອື່ນໆ ບໍ່ວ່າຊິພາກເໜືອ ພາກກາງ ພາກໃຕ້ ອີ່ຫຍັງຕ່າງ ກໍອາດຊິມີສູນຂອງເພິ່ນອີກຢູ່. ຜົມເບິ່ງແລ້ວກໍໜ້າຊິມີຢູ່ທຸກພາກ ແຕ່ທາງໂຮງບານຂອນແກ່ນນີ້ນະຄັບ ສີນະຄະລິນຂອນແກ່ນນີ້ ເພິ່ນຮັບເອົາສະເພາະພີ່ນ້ອງພາກອີສານ ເອົາແຕ່ບັດປະຊາຊົນໄປແຈ້ງເພິ່ນ. ອາຍຸສຳລັບຜູ້ທີ່ຊິບໍລິຈາກໄດ້ ຕັ້ງແຕ່ 18 ປີ ຮອດ 85 ປີ 18 ປີ ຮອດ 85 ປີນະຄັບ. ຮ່າງກາຍຕ້ອງສົມບູນ ຮ່າງກາຍຕ້ອງບໍ່ມີໂລກຕິດຕໍ່ ບໍ່ມີໂລກຮ້າຍແຮງ ບໍ່ມີໂລກທີ່ເປັນອັນຕະລາຍນະຄັບ ສາມາດຜ່າພິສູດໄດ້ຫຍັງໄດ້ຈັ່ງຊັ້ນ. ຖ້າມີໂລກຕ່າງໆ ບໍ່ວ່າຊິເປັນໂລກເອດ ບໍ່ວ່າຊິເປັນໂລກອີ່ຫຍັງຈັ່ງຊີ້ ເພິ່ນກໍບໍ່ສາມາດຊິຮັບໄດ້ນະຄັບ. ແລ້ວກໍເຮົາກໍໄປແຈ້ງເພິ່ນ ແຕ່ວ່າບັດທີເນີ້ຍ ເຮົາໄດ້ບັດມາແລ້ວນະຄັບ ບັດອຸທິດ ຜູ້ອຸທິດຮ່າງກາຍນີ້ ເຮົາກໍຕ້ອງຖືຕິດໂຕໄວ້ ຄືບັດປະຈຳໂຕປະຊາຊົນນີ້ນະຄັບ. ແລ້ວກໍບອກຍາດຕິພີ່ນ້ອງ ສົມມຸດວ່າພະຄູບາອາຈານນີ້ເປັນພະນີ້ ກໍບອກລູກສິດໄວ້ນະຄັບວ່າ ເນີ້ຍ ຫຼວງພໍ່ ຫຼືວ່າໂຕຂອງພະອາຈານເອງນະຄັບ ໄດ້ມອບຮ່າງກາຍເດີ ເຮົາກໍມີບັດ. ແຕ່ວ່າຖ້າຫາກວ່າເຮົາເສຍຊີວິດໄປນີ້ ຊິບໍ່ໃຫ້ມີການສີດຢາ ສີດສົບ ສີດຫຍັງໃດໆທັງສິ້ນ ບໍ່ໄດ້ສີດຢາສົບແນວນັ້ນເດ້ນະຄັບ. ແລ້ວກໍຕ້ອງແຊ່ໄວ້ໃນອຸນຫະພູມທີ່ຕາມ ແຊ່ເຢັນໄວ້ ເວົ້າງ່າຍໆກໍແຊ່ເຢັນໄວ້ ບໍ່ຕ້ອງສີດຢາສີດຫຍັງ ແລ້ວກໍໂທແຈ້ງທາງໂຮງບານເພິ່ນ ໃຫ້ໂທໄດ້ຕະຫຼອດເວລາ ຕັ້ງແຕ່ 8 ນາລິກາຈົນຮອດ 8 ນາລິກາ 30 ຈົນຮອດພຸ້ນລະນະຄັບ. ເລີກງານກໍ 5 ໂມງແລງພຸ້ນລະ ກໍສາມາດໂທບອກເພິ່ນ ແຈ້ງເພິ່ນກໍຊິ ທາງໂຮງບານເພິ່ນຊິລົດມາຮັບມາເອົາຫຍັງ. ກໍຖືວ່າເປັນເລື່ອງທີ່ດີນະຄັບ ສຳລັບທຸກທ່ານໄດ້ບຸນໄດ້ກຸສົນຄັບ ໄດ້ເອົາຮ່າງກາຍເຮົານີ້ໄປໃຫ້ນ້ອງໆໜຸ່ມໆໄດ້ຮຽນໄດ້ສຶກສາ. ແລ້ວກໍສ່ວນອີກຕົວສຳຄັນຕົວໜຶ່ງ ກໍຫຼາຍທ່ານກໍອາດຊິສອບຖາມວ່າ ເອ ຖ້າຫາກວ່າເພິ່ນພິສູດແລ້ວ ຮ່າງກາຍເຮົານີ້ເພິ່ນຊິເອົາໄປໃສ? ຊິເອົາໄປເຮັດຫຍັງຕໍ່? ເນື້ອໜັງມັງສາທີ່ຍັງນັ້ນ ເພິ່ນມີຂໍ້ລະບຸໄວ້ຢູ່ວ່າຊັ້ນ ວ່າຖ້າຫາກວ່າພິສູດແລ້ວ ຍາດຕິພີ່ນ້ອງ ຫຼື ສິດຍານຸສິດນີ້ ຊິເອົາສົບນີ້ກັບມາບຳເພັນກຸສົນຢູ່ທາງວັດອີກກໍໄດ້ນະຄັບ. ກໍແຈ້ງທາງມື້ເຮົາທີ່ໄປບໍລິຈາກນັ້ນນະຄັບ ກໍແຈ້ງໄວ້ ບັນທຶກກັນໄວ້ນະຄັບ. ສາມາດຈະເອົາກັບມາປີໃດກໍເອົາກັບ ເພິ່ນອາດຊິໃຊ້ເວລາດົນພໍສົມຄວນ ຈັ່ງຄ່ອຍເອົາຮ່າງກາຍນັ້ນກັບມາບຳເພັນກຸສົນຢູ່ບ້ານກໍໄດ້ຄັບ ຫຼືຊິລໍໃຫ້ທາງໂຮງບານເພິ່ນຈັດແຈງພິທີໃຫ້ ກໍລໍ ງານພະລາຊະທານສົບຢູ່ທີ່ທາງໂຮງບານ ທີ່ມີວັດມີຫຍັງເພິ່ນຈັດໃຫ້ ອັນນັ້ນເປັນງານພະລາຊະທານເພີງນະຄັບ. ແລ້ວກໍລູກສິດທັງຫຼາຍເນີ້ຍ ຫຼືວ່າພີ່ໆນ້ອງໆທັງຫຼາຍນີ້ ກໍສາມາດໄປຮ່ວມທຳບຸນໃນງານນັ້ນໄດ້ ຢູ່ທີ່ທາງໂຮງບານເພິ່ນຈັດຂຶ້ນນະຄັບ ໃນງານພະລາຊະທານເພີງ. ອັນນີ້ກໍແລ້ວແຕ່ທີ່ຊິລະບຸກັນ. ກໍຖືວ່າເປັນເລື່ອງເກົ່າໆ ມີປະໂຫຍດເດ້ຄັບນີ້ ຖືວ່າມີ ຜົມກໍຖືວ່າມີປະໂຫຍດນະຄັບ ມີປະໂຫຍດກໍຊ່ອຍບອກຕອນໄປແດ່ນະຄັບ ຊ່ອຍແຊໃນສ່ວນທີ່ຜົມເວົ້າຕອນໆໄປນະຄັບ ເພື່ອເປັນການໃຫ້ຜົມນີ້ມີກຳລັງໃຈເຮັດຄລິບຕໍ່ໄປນະຄັບ. ກໍຖືວ່າຜົມບໍ່ໄດ້ໄປທ່ອງທ່ຽວ ບໍ່ໄດ້ຫຍັງນະຄັບ ກໍຕາມເຮັດຄລິບນີ້ກໍເພື່ອວ່າຊິເປັນການ ເປັນງານຂອງຜົມນະຄັບ ຢາກເອົາເລື່ອງພວກໝູ່ນີ້ ເລື່ອງດີໆນະຄັບ ມານຳສະເໜີຕໍ່ທ່ານນະຄັບ. ທ່ານກໍຊິຊ່ອຍຜົມໄດ້ກໍຄືການກົດຖືກໃຈ ແລ້ວກໍກົດຕິດຕາມນະຄັບ ແລ້ວກົດແຊໃນສິ່ງທີ່ດີເຫຼົ່ານີ້ອອກໄປ ຫຼາຍໆທ່ານໄດ້ເບິ່ງໄດ້ຮູ້ນຳກັນນະຄັບ. ເອົາ ງານນີ້ກໍຖືວ່າທ່ານພະຄູສຸເຂດ ພັດທະນາທອນ ກັບອະດີດເຈົ້າອາວາດວັດບ້ານຫົວພີພັດທະນາ ຕຳບົນພົມເທບ ອຳເພີທ່າຕູມ ຈັງຫວັດສຸລິນ ນີ້ ທ່ານໄດ້ບໍລິຈາກຮ່າງກາຍນະຄັບ ເພື່ອອຸທິດເປັນສ່ວນກຸສົນ ກໍຖືວ່າເປັນບຸນກຸສົນສຳລັບພີ່ນ້ອງຊາວຕຳບົນພົມເທບນະຄັບ. ຜົມກໍຂໍອະນຸໂມທະນາບຸນນຳທຸກທ່ານນັ້ນລະນະຄັບ ທີ່ໄດ້ໄປຮ່ວມງານທີ່ຜ່ານມາ ກໍຂໍໃຫ້ບຸນກຸສົນໄດ້ຕອບສະໜອງທຸກທ່ານທຸກຄົນນະຄັບ ລວມທັງພີ່ນ້ອງທີ່ທຸກທ່ານທີ່ຕິດຕາມຊ່ອງຂອງຜົມກໍແລ້ວກັນຄັບ. ດຽວຊິມີເລື່ອງລາວດີໆມາເວົ້າມາຄຸຍທຸກມື້ນະຄັບ ໃນຊ່ອງ. ຂອບຄຸນທີ່ທຸກທ່ານທີ່ຕິດຕາມ. ສະຫວັດດີຄັບ.